ཚེས་26གི་ཞག་ག་ཡང་ནི་ཏེ་ཞག་ག་རྒྱ་གར་རི་ཏེ་ནེ་རི་པབ་ལིག་ཌེ་ཡང་ཨིན་ནོག། ཏེ་ཞག་ག་སིག་མོལ་བསོད་ནམས་དབང་ཕྱུག་ཏེ་ནེ་ཨེ་པེགས་བོ་ཌིའི་ཌི་མཱནྜ་གུན་ནི་རྒྱབ་སྐྱོར་ལ་མཁར་གདོང་གླེ་ལང་གོ་ཉི་མ་དྲུག་གི་ཏེ་ནེ་ཨན་ཤན་མཛད་ཅེས་ཨིན་ནོག། དོན་ཐང་མ་དོན་ན་ཨ་ཀ་བཞུགས་ཤེས་ཨིན་ནོག། ཏེ་ནེ་ཁོ་གུན་ལ་ཏེ་ནེ་ཐུགས་རྗེ་ཆེ་ཞུ་ཅེས་དང་ཏེ་ནེ་ཁོ་གུན་ནི་ཏེ་འབད་བརྩོན་མཛད་ཁན་པ་རྒྱབ་སྐྱོར་ཅོ་ཅེས་སི་ཕི་ཡ་ཏེ་ནེ་ལ་དྭགས་ནང་པའི་ཚོགས་འདུ་སེ་དེ་རིང་ང་ཞའི་མི་ཊིང་CWC Central Working Committee ཏེ་ནེ་མི་ཊིང་རྒྱས་པ་ཞིག་ཚོགས། ཏེ་ནེ་ཏེ་བོ་ང་ཏང་ཏེ་ཞག་པོ་ཏེ་ནེ་ཀ་ཟུག་ག་རྩི་གོ་ཤ་རག་ཞུས་ཏེ་ལེ། ཏེ་ནེ་ཏེ་ན་ཐག་བཅད་བཏང་ཁན་ནང་བཞིན་ཏེ་ནེ་ལོ་གཞུང་ཙོགས་ལ་ང་ཞའི་ཨི་ཀ་ཚོགས་འདུ་སེ་ཇོ་ཁང་ང་རྒྱ་གར་རི་ཕྱག་དར་སྤར་ཅེས་ཨིན། 26 ཇན་ཝ་རི་ཞག་ག་ལེ། ཏེ་བོ་ཆུ་ཚོད་9པའི་ཀ་ཨི་ཀ་ཕྱག་དར་སྤར་ཅེས་ཨིན། ཆུ་ཚོད་9པ་ནེ་བཏང་སྟེ་ཏེ་ནེ་ཕི་ཏོག་གི་ཆུ་ཚོད་9པ་ཚུགས་པ་ཏེ་ནེ་CWC མེམ་བར་ཚང་མ་ཏེ་ནེ་ཡང་ང་ཞའི་མི་མང་སུ་སྐྱོད་ནང་ཨིན་ནའང་ཁག་ཐུག་ས་ལ་ཉི་མ་གཅིག་གི་ཨན་ཤན་ལེ་ཏེ་ནེ་ཇོ་ཁང་ང་ཅོ་ཅེས་ཨིན་ལེ། བསོད་ནམས་དབང་ཕྱུག་གི་རྒྱབ་སྐྱོར་ལ་ལེ། ཏེ་ནེ་ང་ཞའི་མི་མང་ཚང་མ་ལ་ཏེ་བོ་ཞུ་བ་ཕུལ་ལད། ཏེ་ནེ་སུ་ཞིག་ཨི་བི་ནང་ཐུགས་ཨིན་སམ་མ་མཛད་ན་ཏེ་ནེ་ཇན་ཝ་རི་ཚེས་26ཏེ་ནེ་ཆུ་ཚོད་9པའི་ཀ་ཇོ་ཁང་ང་ཀ་ནེ་མེད་སྐྱོད་གོས། ཏེ་ནེ་ཉི་མ་ཚེ་རེ་དོན་ཐང་མ་དོན་ན་བཞུགས་ཤེས་ཨིན་ནོག། ཕི་ཏོག་གི་ག་རི་9ཚུགས་པ་ལེ། ཏེ་བོ་ང་ཞའི་སམ་མ་རག་ཅེས་ཞུ་ན་ཏེ་ནེ་བསོད་ནམས་དབང་ཕྱུག་གི་ཏེ་ནེ་ཀ་ཟུག་སྐུལ་མ་ཞིག་ཅོས་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་རྒྱ་གར་གང་པོ་མ་ཚད་འཛམ་གླིང་གང་པོའི་ནང་ང་ཏེ་ནེ་ཏེ་བོའི་དེ་རིང་མི་གུན་ནི་སྤེ་ར་བཏང་དུག། ཏེ་བོའི་རྒྱབ་སྐྱོར་ལ་མི་གུན་ཡོང་དུག། ཏེ་བོ་བདེན་པ་ཏེ་ནེ་ང་ཞའི་ཚོགས་འདུ་སེ་ཏེ་བོ་སམ་མ་རག་ལེ། ཏེ་ནེ་བསོད་ནམས་དབང་ཕྱུག་གི་ཨི་སྐུལ་མ་བོ་མ་དྲག་པོ་ཞིག་སྐོར་ནེ་སྐུལ་ལ་མཛད། ཏེ་བོ་ང་ཏང་ཚང་མ་ཏེ་ནེ་མ་ནེ་བཞེད་དགོས་ཤེས་མ་ནོག། ཐུགས་རྗེ་ཆེ་ཞུ་དགོས་ཤེས་ནོག། ཡང་ཏེ་ནེ་ཁོང་ནེ་འབད་བརྩོན་མཛད་ཁན་པ་ང་ཏང་ཚང་མ་ལོག་སྟེ་རྒྱབ་སྐྱོར་ཅོ་དགོས་ཤེས་ཨིན་ནོག། ཏེ་ན་བོ་ང་ཞའི་ཚོགས་འདུ་སེ་ཞུ་བ་ཨིན་ལེ། ཏེ་ནེ་ཚོགས་འདུ་ནང་པའི་ཚོགས་འདུ་གཅིག་པོ་མན་པ་ཏེ་ནེ་དགོན་པ་ཚོགས་འདུ་སང་ཨི་ཀ་ང་ཞའི་འཐུས་མི་བཞུགས་ཏེ་ཡོད་ལེ། ཏེ་ནེ་ནང་པའི་ཚོགས་འདུ་ནང་དགོན་པ་ཚོགས་འདུ་གཉིས་ཀའི་ཟུང་འབྲེལ་ལ་ཏེ་ནེ་ཨི་ཨན་ཤན་བོ་ང་ཞའི་ཅོ་ཅེས་ཨིན། ཀ་ལེ་དེ་རིང་ང་ཏོག་རང་ཏང་ཏེ་ང་ཏང་སྲུང་སྐྱོབ་སྤེ་ར་ས་ལ་ཅིག་ཏེ་ནེ་ཡང་མི་ཌི་ཡའི་ནང་ང་ཏང་ཨ་ཟུག་ཞིག་ཡ་MP སར་བའི་བཀའ་ཁྱབ་ཅིག་ཨ་ཟུག་ཞིག་འདུག་ལེ། ང་ཏང་སི་ཊེཊ་མེན་ཊ་ཅིག་ཀ་ན་ཏེ་ནེ་ང་ཏང་རྒྱ་གར་གོ་ཝར་མེན་ཊ་ནི་ལ་དྭགས་ལ་སིགས་ཤེ་ཌུལ་ནང་སི་ཊེཊ་ཧུཌ་ཌི་མཱནྜ་ཏང་ཟེར་ཏེ་མ་ནེ་བ་ད་མ་ཅོས་ཀྱག་དག་ས་ཚུགས་པ་མོལ་འདུག་པ། ཏེ་ཀ་ཅི་མོལ་ཁན་ལེ། ངས་ཏེ་བོ་ཞུ་བ་ལེ། གོ་མ་ང་ཏང་ཨི་སྤེ་ར་བིང་ཟ་ནེ་ཏེ་ནེ་ཁྲིག་སེ་རིན་པོ་ཆེ་སྐུ་མདུན་བཞུགས་ཏེ་ཡོད་པིན། ཀ་ལེ་བཞུགས་ཏེ་ཡོད་པིན། ང་ཞ་ཚང་ཀ་ཏེ་ནེ་ཧོམ་མི་ནི་སི་ཊར་རེ་ང་ཞ་བོད་དེ་ཁྱེར་པིན་ལེ། ཏེ་ཟ་ནེ་སིགས་ཤེ་ཌུལ་མི་ཏང་ཁོང་ནེ་བདེན་པ་མོལ་ལ་མི་རག་ལེ། གཉིས་པ་MP སར་བ་ཏེ་ངས་ཏེ་བོ་ཞུ་བ་ལེ། ཏེ་ནེ་ཉེ་རང་ངི་ཨི་ལེག་ཤན་ནི་ནང་ང་ཉེ་རང་ངི་མེ་ནི་ཕེསི་ཊོ་ནང་ང་ཅི་ཡ་བོར་ར་མཛད་པིན་ཏེ་སིགས་ཤེ་ཌུལ་བོ་ལེ། ཉེ་རང་མེ་ནི་ཕེསི་ཊོ་ནང་བོར་ར་མཛད། གཉིས་པ་ཀའུན་སིལ་ཨི་ལེག་ཤན་ནི་ནང་ངེ་ཅེ་ལ་དྭགས་སི་མི་མང་སི་ཀ་ནེ་སིགས་ཤེ་ཌུལ་ལི་མི་ཀ་བོཊ་པོ་ནམ་ས་མཛད། ཏེ་བོ་ངས་སམ་མ་རག་ལེ། དེ་རིང་ཏེ་ཀ་ནེ་ཏེ་བོ་ང་ཞའི་མ་ཟེར་པིན་ཟེར་ན་ངས་སམ་མ་ན་ཏེ་བོ་ལ་དྭགས་སི་མི་ལ་མ་ཧྲན་ཏེ་དོག་ཁ་ཨིན་ནོག་ལེ། ཏེ་ནེ་ཀ་ལེ་ཞུ་ར་ཧ་ལ་ལེ་དག་ས་དགོན་པའི་ནང་མི་སུ་སྐྱོད་ནང་ཡང་ཕ་སི་ཊིང་ཡ་ཧ་ལ་ལེ་དག་ས་ཉེ་གནས་ཙོགས་ལ་བཞུགས་ཤེས་ལ། ཏེ་ཙོགས་སེ་ན་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་རོགས་ལེབ་ཨིན་ས་མ་ན་ཀ་ལེ་ཅི་ཟེར་ན་ཡང་གེ་དར་རིང་མང་པོ་མ་ཅོ་ཡང་ཀོ་བིཌ་དི་དུས་སང་ཨིན་ནོག་ཟེར་ཁན་ཡང་ཞུས་ནི་ནོག་ཧ་ལ་ལེ། ཏེ་ན་ཀ་ཞུ་མོ། ཏེ་ཚང་མ་ངེ་ཅག་ཐུགས་རྒྱུས་ཨིན་ནོག་ཀ། དགོན་པའི་ནང་ད་ཞག་མ་མང་པོ་ནེ་ཕར་ལ་ཨི་ཀ་ཆོས་སོ་ལ་མི་མང་ཉུང་ངི་ནང་འཛོམས་ཨིན་ནོག་ཀ་ལེ། ཏེ་ནེ་ཀོ་བིཌ་དི་ཏེ་ནེ་གའིཌ་ལའིན་ཏེ་ནེ་ང་ཞ་ཏེ་བར་རྩི་བ་ཅོས་ཏེ་མི་གུན་ལ་ཏེ་ནེ་མཱསཀ་གོན་ཏེ་དུག་ཟེར་ཏེ་ང་ཞ་ཞུ་བ་ཕུལ་ཅེས་ཨིན་ལེ། ཏེ་ནེ་ཨེཌ་མི་ནིས་ཊྲེ་ཤན་ལ་ཏེ་ནེ་SP མེ་ཌམ་མ་ངའི་ལོན་ཏེ་བོ་འཕྲོད་བཅུག་སྟེ་ཡོད་ལེ། ཏེ་ནེ་ང་ཞའི་བ་ཟར་ལ་ཡ་པྲོ་ཊེསྚ་ཅོ་ཅེས་ནང་ཡ་ཏེ་ཧི་ལིང་སྟང་ཅེས་སི་ང་ཞའི་ཅང་འཆར་གཞི་མེད། ང་ཞའི་ཏེ་ནེ་མ་ཞི་བ་ནང་ཉམ་པོ་ཚོགས་འདུ་སི་ནང་ཁུག་ག་ཏེ་ནེ་ཁར་ཟི་མ་ཟ་དུག་སྟེ་ཨན་ཤན་ཅོ་ཅེས་མ་ནེ་ཡང་ཅང་ཧི་ལིང་ས་ལང་སྟང་ཅེས་མེད་ཟེར་ཁན་བོ་ང་ཞའི་ཨེཌ་མི་ནིས་ཊྲེ་ཤན་ལ་འཕྲོད་བཅུག་སྟེ་ཡོད་ལེ། ད་ལེ་ཡུ་ནེ་ཉམ་པོ་ང་ཏང་བྲན་ཆི་ཡ་ཡན་ལག་མང་པོ་ཞིག་ཡོད་དེ་ནོག་ལེ། ཡན་ལག་ཀུན་ནེ་ཀ་ཀ་ཞིག་མཛད་ཅེས་ཨིན་ནོག་ལེ། ཡང་ཡན་ལག་ཀུན་ནེ་ཀ་མཛད་ཅེས་སི་ཕི་ཡ་ང་ཞའི་ཀ་ནེ་ཡང་ཀ་ཞིག་ས་ལ་མཛད་དེ། ང་ཞའི་ཞུ་བ་ད་ལ་དྭགས་སི་མི་ཚང་མ་ལ་ཏེ་བོ་ཨིན་ཡ་ལེ། ཚང་མས་རང་རང་ངི་ན་སེ་ཀ་ཀ་རུ་ཡོད་ནང་ལེ། ཀ་ཟུག་པོ་ཀ་ཟུག་བསོད་ནམས་དབང་ཕྱུག་གི་ཨ་པིལ་མཛད་ད་རག་པའི་ང་ཞ་ཚོར་ལེ། དེ་ན་ནང་བཞིན་ང་ཏང་མཛད་དགོས་ས་མ་རག། རང་རང་ནང་ང་མཛད་ནང་འགྲིག་སྟེ་ནོག། ཡ་ང་ཏང་ཀོ་མུ་ནི་ཊི་ཧོལ་ལི་ནང་མཛད་ནང་འགྲིག་སྟེ་ནོག། ཡ་ང་ཏང་དགོན་པའི་ནང་མཛད་ནང་མ་ཇིད་དི་ནང་མཛད་ནང་ཅར་ཆི་ནང་མཛད་ནང་དེ་བོ་ཚང་མས་མཛད་དགོས་ཤེས་ནོག་བསམ་རག། དེ་བོ་མཛད་དགོས་ཤེས་ཡིན་ནོག་ཟེར་ཏེ་ཞུ་བ་ང་ཞའང་ཕུལ་ལ་ཅོ། དག་ས་ཨི་ཀ་ག་ཚི་ཀ་སྤེ་ར་ཅིག་ངས་ནང་ནས་བསམ་རག་ལེ། དེ་ནས་དེ་རིང་སེན་ཊྲལ་ཝར་ཀིང་ཀ་མི་ཊི་མི་ཊིང་སོང་སྟེ། དེ་བས་ན་ཅང་ང་ཞེ་ཚང་མ་ལ་ཀམ་པལ་སི་རི་མ་ནེ་ཅོ་ཨ་མཛད་དེ་མེད། ཅི་ཟེར་ན་ཨི་བོ་མ་འོངས་པའི་ལ་དྭགས་སི་སྲུང་སྐྱོབ་བི་ཕི་ཡ་དེ་ནས་ང་ཏང་ཨི་བོ་སུ་ཐད་དེ་བཞུགས་ནང་སྐྱོད་ཞུས་ཏེ་ཝེལ་ཀམ་ཅོ་ཨ་མཛད་དེ། ཡང་ཡིན་ན་དག་ས་ཉེ་རང་དྲི་བ་ནང་བཞིན་ལ་བྲང་ཆ་ཚང་མ་ང་ཞེ་ཨི་ཟུག་ཞིག་བཀའ་ཞིག་མ་ནེ་སལ་ལེ་མེད། དེ་རང་རང་བསམ་ཚུལ་ཡིན་ནོག། རང་རང་ཨ་ཟུག་བཀའ་ཞིག་བཞུགས་ནང་འགྲིག་ཏེ་ནོག།